ཡ་ཇུ་ལེ། ཏེ་ནེ་ཡང་དེ་རིང་ཏེ་ནེ་མདང་བར་དོའི་འཛིན་གྲྭ་འཕྲོ་མཐུད་དེ་ཞུ་ན། འོ་ད་དེ་རིང་ཏེ་ནེ་ཞག་བདུན་པ་རིག་འཛིན་ཡབ་ཡུམ་བཅུ་འཆར་ཚུལ་པོ་ནོག་ཧ་ལ། ད་རིག་འཛིན་ཅོ་ན་བི་དྱ་དྷ་ར་ཅོ་ནོག་ཧ་ལ་ལེ། ཏེ་ནེ་བི་དྱ་དྷ་ར་ཀ་བོ་ང་ཏང་ཐབས་དང་ཤེས་རབ་ཟུང་འབྲེལ་དུ་ཡབ་དང་ཡུམ་གཉིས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 ། ད་ཏེ་ནེ་མཁའ་འགྲོ་མ་ལྔ་དང་ཏེ་ནེ་རིག་འཛིན་ལྔ་མཉམ་དུ་འཆར་ཁན་བོ་ནོག་ལེ། ད་ཏེ་ནེ་བསམ་གཏན་གྱི་ཞག་བདུན་པ་ལ་ཏེ་ནེ་ང་ཏང་བག་ཆགས་དབྱིངས་སུ་དག་པ་ཞུ་ནོག་ད་ལེ། བག་ཆགས་ཟེར་ན་ཏེ་ནེ་ང་ཏང་དག་ས་ཅི་ལས་ཤིག་ང་ཏང་མཛད་ད་ཏེ་ལས་མཛད་ཁན་བོ་ཚང་མ་ཏེ་ནེ་བག་ཆགས་ཀྱི་ཁེ་ཏོག་ག་ཏེ་ནེ་རྣམ་ཤེས་སི་ཁེ་ཏོག་ག་ང་ཏང་བག་ཆགས་ག་བོར་ར་ནོག་པ་ལེ། ཀུན་གཞི་སེམས་མི་ཤེས་སི་རྒྱུད་ཁེ་ཏོག་ག་ཀུན་གཞི་ཡ་ནི་ཤེས་རྒྱུད་ཀྱི་ཁེ་ཏོག་ག་བག་ཆགས་ག་ལུས་པ། འོ་ད་འོ་ཏེ་བག་ཆགས་པོ་ཏེ་ནེ་པ་དབྱིངས་སུ་དག་པ་ཟེར་ན་མ་ནེ་པ་ཁོ་རང་མ་ནེ་མེད་པ་ཧ་ལ། མ་ནེ་ཁོ་རང་ཀམ་པི་ལིཊ་ལི་ཏེ་ནེ་ང་ཏང་དག་པ་སང་ཏེ་ནེ་ས་གཞི་བར་སྣང་ཐམས་ཅད་ཏེ་ནེ་ལྷན་ཅིག་སྐྱེས་པའི་ཡེ་ཤེས་ཀྱི་ཁ་དོག། འོ་ད་ང་ཏང་ཏེ་ནེ་རང་ངི་ཏེ་ནེ་ང་ཏང་སེམས་ཏེ་ནེ་ད་ང་ཏང་ཨི་ཟུག་ག་གཟུགས་པོ་ད་མེད་ཀྱག་པ་ཨིན་ན་རང་བཞིན་གྱིས་གྲུབ་པ་མེད་ཀྱག་པ་ཨིན་ན་གྲུབ་ཀ་ནེ་ངོ་ཙོགས་ཤིག་ང་ཏང་ཅི་ག་ཡོད་ཀྱག་པ། ང་ཏང་བསམ་པའི་གཤིས་ཀ་རྒྱུད་ཙོགས་པེ་ན་ཡོང་ཡོད་ཀྱག་པ། འོ་ད་ཏེའོ་ཏེ་ནེ་འོ་ད་འོ་ཏེ་ང་ཏང་ལྷན་ཅིག་སྐྱེས་པའི་ཏེ་ནེ་ཡེ་ཤེས་པོ་ཏེ་ནེ་ང་ཏང་ཅི་ཡོད་ཀྱག་ཟེར་ན་ཐོག་མ་མེད་པ་ནེ་ང་ཏང་ཏེ་ནེ་ང་ལ་ཞུས་ཏེ་ནོག། ད་ང་ཏང་ཡེ་ཤེས་ལྔ་ཡོད་ཀྱག་པ་ཧ་ལ་ལེ། འོ་ཏེ་ཡེ་ཤེས་ལྔ་བོ་ཏེ་ནེ་ང་ཏང་ཐོག་མ་མེད་པ་ནེ་རང་རིག་པའི་ཡེ་ཤེས་གདོད་མའི་རང་རིག་པའི་ཡེ་གདོད་མ་ནེ་མཉམ་པོ་ཡོད་ཀ་ནེ་ཏེ་ནེ་ཡེ་ཤེས་ཀྱི་ཁ་དོག་ལྔ་ལྡན་ལྔ་དང་ལྡན་ཁན་བོ་ཏེ་ནེ་དག་ས་ང་ཏང་ཚོན་ནི་སྐུད་པ་ཡོང་ཅེས་མེད་ལ་ལེ། ཁ་དོག་ལྔའི་སྐུད་པ་ང་ཏང་མདོག་ལྔའི་སྐུད་པ་ཚོན་སྣ་ལྔ་ཧྲིལ་ལ་ཙོགས་ལ་གཅིག་ལ་གཅིག་པུ་ར་ང་ཏང་འདྲིལ་ཏེ་ཧ་ལ་ལེ། དཔེ་མི་ངན་ཅེས་ཙོགས་ལ་འདྲིལ་ཏེ་འོ་ཏེ་ཁ་དོག་ཏེ་ནེ་ང་ཏང་མདོག་ལྔ་ཡི་ཏེ་ནེ་ཚོན་ནི་སྐུད་པ་ཧྲིལ་པ་ལྟ་བུ་ཏེ་ནེ་འོད་ཁྲ་བོ་ང་ཏང་ད་སྐུད་པ་ལྔ་ཀ་ཧྲིལ་ཚ་ན་ཏེ་ནེ་ང་ཏང་འོད་ལྔ་འོ་ང་ཏང་ཏེ་ནེ་ཁ་དོག་ལྔ་ཡོང་ཆོག་པ། དག་ས་ཨིན་ན་ངས་དག་ས་ཁེ་ཏོག་ག་ང་ཏང་སྐུད་པ་རི་ན་ཏེ་ནེ་དག་ས་ཨི་ཡོག་པོ་ནེ་ང་ཏང་ནུ་རི་ཟེར་འདུག་ག་ལེ། ན་ཏེ་ནེ་ར་ཏག་ཅིག་བཏགས་ཏེ་ཏེ་ག་ཅི་ག་གཉིས་བཏགས་ཏེ་ཏེ་ནུ་རི་ཏེ་བོ་ཅི་ནོག་ཟེར་ན་མིའི་ས་བོན་ནོག་པ། འོ་ད་ཏེ་མི་ང་ཏང་ཨིན་ནོག། ད་ང་ཏང་ང་འཆར་ཁན་ཅོས་ཏེ་ནོག་ང་ཏང་རང་ཨིན་ནོག། ཏེ་འོ་ཏེ་འོ་ལེ་སྐྱོད་པ་སང་འོ་ཏེ་ཁ་དོག་སྣ་ལྔ་གཅིག་དང་གཅིག་འདྲིལ་ཏེ་ང་ཏང་ཏེ་ནེ་རིག་འཛིན་ལྔ་ཡི་ཐུགས་ཀ་ནེ་ཡོང་ཕེབས་འདུག་ང་ཏང་བིང་འདུག་ལེ། འོ་ཏེ་འོ་ཏེ་ནེ་ང་ཏང་ཏེ་ནེ་པད་དག་ས་ང་ཏང་ལྟ་བུ་ཏེ་ནེ་ཁྲ་བོ་འཆར་བའི་དཀྱིལ་ནེ་ཏེ་ནེ་མགྲིན་པ་ལོངས་སྤྱོད་ཀྱི་འཁོར་ལོ་ཞུ་ནོག་ད་ལེ། མགྲིན་པ་ཧ་ལ་ལེ། མགྲིན་པ་ལོངས་སྤྱོད་ཀྱི་འཁོར་ལོ་ལ་ཏེ་ནེ་ང་ཏང་དག་པ་མཁའ་སྤྱོད་ཀྱི་ཞིང་ཁམས་ཞུས་ཏེ་ད་ཡང་སངས་རྒྱས་ཀྱི་ཞིང་ཁམས་ཀྱི་ནོག། དག་པ་མཁའ་སྤྱོད་ཀྱི་ཞིང་ཁམས་ནེ་ཏེ་ནེ་རིག་འཛིན་ལྷ་ཚོགས་ཡབ་ཡུམ་བཅུ་ཏེ་ནེ་རང་ང་བསུས་ཏེ་ཡོང་ང་ནོག་མོལ་ལ་ནོག། ད་ཞག་བདུན་པའི་ཞག་ཏེ་ནེ་དག་ས་ང་ཏང་ཐོས་གྲོལ་ཆེན་མོའི་ནང་ཡོད་དེ་ནོག། དག་ས་ང་ཏང་ཨེ་ད་གཏེར་སྟོན་ཀརྨ་གླིང་པའི་ཐོས་གྲོལ་ཆེན་མོའི་ནང་ང་ཏང་དུས་རྒྱུན་ཏེ་ནེ་ང་ཏང་དག་ས་ད་མི་ཀུན་གྲོངས་ཟ་ནེ་ང་ཏང་ཨེ་རོགས་མཛད་ཁན་པེ་ནང་འོ་ཏེ་ཏེ་ནེ་ཐོས་གྲོལ་བག་ཆགས་རང་གྲོལ་ལས་ནང་ང་ཏེ་ནེ་བདག་སོགས་ཚེ་འཕོས་ལུས་བརྗེས་གྱུར་མ་ཐག། ཏེ་ནེ་རིག་འཛིན་ལྷ་ཚོགས་མགྲིན་པའི་ནང་ནས་ཐོན་མོལ་ཏེ་ཧ་ལ་ལེ། ཏེ་ནེ་ང་ཏང་དག་ས་ཚེ་སྐྱབས་ང་ཏང་སུ་ཞིག་ཨིན་ན་ཚེ་འཕོས་ཏེ་ནེ་ལུས་གྱུར་ལུས་ང་ཏང་གྱུར་ཚར་ར་ཅིག་བརྗེས་ཚར་ར་ཅིག་བརྗེས་ཚར་ར་ཅིག་གྱུར་མ་ཐག་ཏེ་ནེ་རིག་འཛིན་ལྷ་ཚོགས་མགྲིན་པའི་ནང་ནས་ཐོན་ཏེ་ནམ་མཁའ་གང་བར་མདུན་གྱི་ཧ་ལ་ཏེ་ནེ་ནམ་མཁའ་པད་གང་སྟེ་ནམ་མཁའ་གང་བར་ཏེ་ནེ་མདུན་གྱི་ནམ་མཁའ་ལ་འཆར་མོལ་ཏེ། ཏེ་ནེ་རོལ་མོའི་སྒྲ་དང་གར་སྟབས་སྣ་ཚོགས་བསྒྱུར་མོལ་ཏེ། ད་ཏེ་ཟ་ནེ་ཏེ་ནེ་རོལ་མོའི་སྒྲ་དང་གར་སྟབས་ཟེར་ཅེས་དོན་དག་པོ་ད་མ་ནེ་ཁོ་རང་བྲོ་འཁྲབ་པ་ནང་གར་འཁྲབ་པ་ནང་བཞིན་གྱི་སྣ་ཚོགས་བསྒྱུར། ཏེ་ནེ་འཇིག་རྟེན་ཁམས་ཀུན་ཤིག་ཤིག་ཧོམ་ཧོམ་འགུལ་མོལ་ཏེ་ཧ་ལ་ལེ། གཞི་ཏེ་གསུངས་པ་ནང་བཞིན་ཏེ་ནེ་ང་ཏང་འཇའ་འོད་སྣ་ལྔའི་ཏེ་ནེ་ང་ཏང་འཁྲིགས་ཀ་ནེ་དབུས་ནེ་ཏེ་ནེ་རྣམ་པར་སྨིན་པའི་རིག་འཛིན་ད་ཏེ་གཞུང་པའི་ཡང་ནེ་ཏེ་ནེ་དཀྱིལ་བོ་ནོག་ཧེ་ལེ། ད་དཀྱིལ་ལི་ཏེ་ནེ་རིག་འཛིན་ནི་མཚན་པ་ཏེ་ནེ་རྣམ་པར་སྨིན་པའི་རིག་འཛིན་ཧ་ལ་ལེ། ཀ་བོ་ཏེ་ནེ་པདྨ་གར་གྱི་དབང་ཕྱུག་ཞུ་ཁན་མཚན་པོ་ནོག་ལེ། ཏེ་ནེ་ཡེ་ཤེས་ལྔ་ལྡན་ནི་ཏེ་ནེ་ང་ཏང་མཚོན་བྱེད་དེ་ཏེ་ནེ་སྐུ་མདོག་འོད་ལྔའི་མདངས་དང་ལྡན་ཏེ། ཏེ་ནེ་ཡུམ་ཡེ་ཤེས་ཀྱི་མཁའ་འགྲོ་མ་དམར་མོ་ཏེ་ནེ་ཡབ་བི་སྐུ་ལ་ཁྲིད་ལ་མཛད་དེ། ཏེ་ནེ་ཏེ་ན་ནང་བཞིན་ཏེ་ནེ་ཕྱག་གཡས་ལ་ཏེ་ནེ་ང་ཏང་གྲི་གུག། གྲི་གུག་ཟེར་ན་ང་ཏང་ཏེ་ན་གྲི་ཙོགས་ཤིག་ང་ཏང་ཀྱོག་ཀྱོག་ཅིག་ཡོད་དེ་ནོག། ཀ་བོ་ང་ཏང་དག་ས་ཡི་དམ་གུན་ནི་ཕྱག་ག་ཡོང་ཅན། ཀ་བོ་ཏེ་ནེ་དཔལ་ཡེ་ཤེས་ཀྱི་མགོན་པོ་ཕྱག་བཞི་པ། ཏེ་ ཏེ་ནེ་ཁོང་ནི་ཕྱག་ན་ཡ་ཏེ་ནེ་མགོན་པོ་ཕྱག་དྲུག་པ་ཁོང་ནི་ཕྱག་ན་གྲི་ཀྱོག་ཀྱོག་ཅིག་ཡོང་ཅན་ཏེ་ནེ་འོ་ཏེ་བོ་ཏེ་ནེ་གྲི་གུག་ཞུ་བ་ནོག། ཏེ་ནེ་གཡོན་པ་བོའི་ནང་ང་ཏེ་ང་ཏང་ཐོད་ཁྲག་འཛིན་ན་ད་ཐོད་པའི་ནང་ཧ་ལ་ཏེ་ནེ་ང་ཏང་སྐལ་ཞུ་ཅེས་མེད་ན་ལེ། ཏེ་ནང་ཏེ་ནེ་ང་ཏང་ཐོད་པའི་ཏེ་ནེ་ཁྲག་ཐོད་ཁྲག་འཛིན་ན་མཛད་དེ། འོ་ད་ཏེ་དང་མཉམ་པོ་ཏེ་ནེ་ང་ཏང་ང་ཏང་ཅི་ཡོད་ཀྱག་ཟེར་ན་ཏེ་ནེ་ཡབ་ཡུམ་གཉིས། ཏེ་ནེ་ལྟ་སྟངས་ཀྱི་ཕྱག་རྒྱ་ནམ་མཁའ་ལ་མཛད་དེ་ཏེ་ནེ་པད་ཁོ་རང་ཁ་ཊྭཱཾ་ང་བཞུགས་ཏེ། ཏེ་ནེ་སྐུ་བ་ཁྲི་ལ་མཛད་དེ། ཏེ་ནེ་ཕྱག་རྒྱ་ཙོགས་པོ་ཏེ་ནེ་ཀོ་ཨི་ཟུ་བ་གཟིགས་སྟངས་ཙོགས་པོ་ཏེ་ནེ་པད་ནམ་མཁའ་གཟིགས་ས་མཛད་པ་ནང་བཞིན་གཟིགས་ས་མཛད་དེ་ཧ་ལ་ནམ་མཁའ་ལ་ཏེ་ནེ་གར་མཛད་ཅིན་ཟེར་ནེ་ང་ཏང་དག་ས་ད་བྲོ་འཁྲབ་པ་གར་ནང་རྩེས། འོ་ད་མ་ནེ་སྒེག་པའི་ཉམས་ལྡན་ཅིག་ཏེ་ནེ་ང་ཏང་འཆར་ཏེ་ཡོང་ང་ནོག། འོ་ཏེ་ན་ཙོགས་ལ་ཏེ་ནེ་ང་ཏང་དག་པ་མཁའ་སྤྱོད་ཀྱི་ཞིང་ཁམས་མི་ཤར་ནེ་ཏེ་ལས་ས་ལ་གནས་པའི་རིག་འཛིན། ཧ་ལ་ས་ལ་གནས་པའི་རིག་འཛིན་ཏེ་ནེ་མེ་ལོང་ལྟ་བུའི་ཡེ་ཤེས་ཟེར་ཏེ་ནེ་ང་ཏང་མཚོན་བྱེད་དེ་ཏེ་ནེ་སྐུ་མདོག་དཀར་པོ། ཞལ་ཏེ་ནེ་ང་ཏང་ཙ་པིག་ཞི་འཛུམ་ཅན་ཧ་ལ་ལེ། ཞལ་མངས་ཏེའང་ཏེ་ནེ་མ་ནེ་ཞི་བ་མེད་ཁན་ཅིག་མངས་ཏེ་ཁྲོ་མེད་ཁན་ཅིག་ཙ་པིག་ཞི་བའི་མདངས་དང་ཞི་བ་ཟེར་ན་ཏེ་ནེ་ང་ཏང་ཁྲོ་མེད་ཁན་ནི་ཚུལ་ལ་འཛུམ་མཛད་དེ་ཞི་བ་དང་འཛུམ་མཛད་དེ་ཏེ་ནེ་ཁོང་ང་ཡུམ་ཡེ་ཤེས་ཀྱི་མཁའ་འགྲོ་མ་དཀར་མོ། ཀའོ་ཕྱག་གཡས་ལ་ཡང་གྲི་གུག་དང་ཏེ་ནེ་གཡོན་པ་ཐོད་ཁྲག་བསྣམས་ཏེ་ཏེ་ནེ་ཡབ་ལ་འཁྲིལ་བ་དང་། ཏེ་ནེ་ཡང་དག་ས་སྔན་མ་ནང་བཞིན་ཁོང་ནི་གཟིགས་སྟངས་ཙོགས་པོ་ནམ་མཁའ་གཟིགས་ས་མཛད་དེ་ཏེ་ནེ་གར་མཛད་པ་ནང་བཞིན་ཧ་ལ་ང་ཏང་ཏེ་ནེ་དག་ས་འཆམ་ཆོམ་མ་མཛད་ད་ནང་བཞིན་ཙོགས་ལ་རང་ལ་འཆར་དུ་ཡོང་ང་ནོག་ཟེར། ཏེ་ན་ཙོགས་ལ་ཏེ་ནེ་ང་ཏང་ཡང་དག་པ་མཁའ་སྤྱོད་ཀྱི་ཞིང་ཁམས་མི་ལྷོ་ཕྱོགས་ནེ་ཏེ་ནེ་ཚེ་ལ་བབས་པའི་རིག་འཛིན། ཀ་བ་ཏེ་ནེ་ང་ཏང་བྱ་བ་མཉམ་ཉིད་ཡེ་ཤེས་ཀྱི་ཏེ་ནེ་མཚོན་བྱེད་དེ་ཏེ་ནེ་སྐུ་མདོག་སེར་པོ་ལ་ད་ཡི་ཚང་མ་ང་ལ་ཞུ་ཚར་ཏེ་ནོག། ཏེ་ནེ་སྐུ་མདོག་སེར་པོ་ཡུམ་ཡེ་ཤེས་ཀྱི་མཁའ་འགྲོ་མ་ཏེ་ནེ་སེར་མོ། ཕྱག་གཡས་ལ་ཡང་གྲི་གུག་དང་གཡོན་པ་ཏེ་ནེ་ཐོད་པའི་ནང་ཁྲག་བསྣམས་ཏེ་ཏེ་ནེ་ཡབ་ཀྱི་ཡང་མགུལ་ལ་འཁྱུད་ད་མཛད་དེ་ཏེ་ནེ་ཡབ་བི་སྐེ་འཁྲིལ་ལ་མཛད་དེ་ཡང་གཟིགས་སྟངས་ནམ་མཁའ་ལ་གཟིགས་ཏེ་ཏེ་ནེ་ཡང་གར་མཛད་པ་ནང་བཞིན་ཡང་འཆམ་ཆོམ་མ་མཛད་ད་ཙོགས་མཛད། ཏེ་ང་ཏང་འཆར་ཏེ་ཡོང་ང་ནོག། ཏེ་ན་ཙོགས་ལ་ཏེ་ནེ་ཡང་དག་པ་མཁའ་སྤྱོད་ཀྱི་ཞིང་ཁམས་མི་ནུབ་ཕྱོགས་ནེ་ཏེ་ནེ་ཡབ་ཕྱག་རྒྱ་ཆེན་པོའི་རིག་འཛིན་ཧ་ལ་ཏེ་ནེ་ཡབ་ཕྱག་རྒྱ་ཆེན་པོའི་རིག་འཛིན་ཀའོ་ང་ཏང་ནི་བྱ་བ་སོ་སོར་རྟོག་པའི་ཡེ་ཤེས་ཧ་ལ་སོར་རྟོག་འོ་ལེ། ང་ཏང་ཞུ་ན་སོར་རྟོག་ཡེ་ཤེས་སི་མཚོན་བྱེད་དེ་ཏེ་ནེ་ཡབ་བི་སྐུ་མདོག་པོ་ཏེ་ནེ་དམར་ཞིང་ཞལ་འཛུམ་མཛད་ཁན་ཅན། ཏེ་བོ་དང་མཉམ་པོ་ཡུམ་ཡེ་ཤེས་ཀྱི་མཁའ་འགྲོ་མ་དམར་མོ། ཏེ་ནེ་ཕྱག་གཡས་ལ་གྲི་གུག་དང་ཡང་གཡོན་ལ་ཐོད་ཁྲག་བསྣམས་ཏེ་ཏེ་ནེ་ཡབ་ལ་འཁྲིལ་ཅིང་ཡབ་ཡུམ་གཉིས་ཀའང་ཡང་ནམ་མཁའ་ལ་ཏེ་ནེ་ང་ཏང་གཟིགས་ས་མཛད་ཁན་ནང་བཞིན་ཏེ་ནེ་སྒེག་པའི་ཉམས་ཅན་ང་ཏང་དག་ས་འཆམ་ལ་ཕེབས་ཁན་ནང་བཞིན་ཙོགས་ལ། ཏེ་ན་ཙོགས་ལ་ཡང་དག་པ་མཁའ་སྤྱོད་ཀྱི་ཞིང་ཁམས་མི་ཏེ་ནེ་དཀྱིལ་འཁོར་རི་བྱང་ནེ་ཏེ་ནེ་ཡབ་ལྷུན་གྱིས་གྲུབ་པའི་རིག་འཛིན་ཀ་བ་ཏེ་ནེ་བྱ་བ་གྲུབ་པའི་ཡེ་ཤེས་ཟེར་ཏེ་ནེ་ང་ཏང་མཚོན་བྱེད་དེ་ཕི་ཡ་ཏེ་ནེ་སྐུ་མདོག་ལྗང་ཁུ། ཏེ་ནེ་ཞལ་བོ་ཙ་པིག་ཡང་ཁྲོ་ཞལ་འཛུམ་ཅན་ཅིག་ཧ་ལ་ཅིག་ཧ་ལེ། སྐུ་མདོག་ལྗང་ཁུ་བ་ཏེ་ནེ་ཞལ་བོ་ཡང་ང་ཏང་ཁྲོ་འཛུམ་ཙ་པིག་ཁྲོས་ཏེ་ཡོད་ཁན་འཛུམ་པའང་ཅན་ཅིག་ཞི་མ་ཁྲོ་ཙོགས་ཤིག་ཡོད་དེ་ནོག་ལེ། ཏེ་ནེ་ཡུམ་ཡེ་ཤེས་ཀྱི་མཁའ་འགྲོ་མ་ཏེ་ནེ་ལྗང་ཁུ་ཕྱག་གཡས་གཡོན་ཧ་ལ་གཡས་དང་གཡོན་གཉིས་ལ་ཏེ་ནེ་ཡང་གྲི་གུག་དང་ཐོད་ཁྲག་བསྣམས་ཏེ་ཏེ་ཡབ་ལ་འཁྲིལ་ལ་མཛད་དེ། ཏེ་ནེ་གཉིས་ཀའང་ཡང་གཟིགས་སྟངས་ཙོགས་པོ་ཏེ་ནེ་ནམ་མཁའ་ང་ཏང་གར་མཛད་ཀྱིན་ཅིག་ནི་ནམ་མཁའ་གཟིགས་ས་མཛད་དེ། འོ་ད་འོ་ཏེ་རིག་འཛིན་ཡབ་ཡུམ་ལ་ཚོགས་ཧ་ལ་ཁོང་རྣམས་ཏེ་ནེ་ད་ང་ཏང་ཕི་ལོག་ཙོགས་ད་ཧ་ལ་ལེ། ང་ཕི་ལོག་ཙོགས་ཏེ་ནེ་དུར་ཁྲོད་ཆེན་པོ་བརྒྱད་ཀྱི་མཁའ་འགྲོ་མ་དང་། འོ་ད་འོ་ཏེ་དག་ས་ང་ཏང་རིག་འཛིན་བརྒྱད་དང་མཁའ་འགྲོ་མ་རིག་འཛིན་ལྔ་དང་མཁའ་འགྲོ་མ་ལྔ་ཡོད་ཀྱག་པ། ད་ཏེ་བོའི་ཏེ་ནེ་ཕྱི་རོལ་དུ་ཁོང་ངི་ཏེ་ནེ་ཐ་མ་ཙོགས་ཏེ་ནེ་ང་ཏང་ཅི་ཡོད་ཀྱག་ཟེར་ན་དུར་ཁྲོད་ཆེན་པོ་བརྒྱད་ཀྱི་མཁའ་འགྲོ་མ། ཏེ་ནེ་རིགས་བཞིའི་མཁའ་འགྲོ་མ། ཏེ་ནེ་གནས་ཡུལ་གྱི་མཁའ་འགྲོ་མ་ཞུས་ཏེ། ཏེ་ནེ་གནས་བཅུའི་མཁའ་འགྲོ་མ་ཞུས་ཏེ། ཏེ་ནེ་ཡུལ་24འི་མཁའ་འགྲོ་མ་སོགས་ཏེ་ནེ་མཁའ་འགྲོ་མ་མ་མང་པོ་ཞིག་སྐོར་ར་མཛད་དེ། ཡང་ཁོང་དང་མཉམ་པོ་ཏེ་ནེ་དཔའ་བོ་དང་ཏེ་ནེ་འགྱིང་ཞུ་ཁན་དང་ད་དག་ས་ང་ཏང་དཔའ་བོ་དང་འགྱིང་ཞུས་ཏེ་ཏེ་ནེ་ཏེ་འཆམ་མེ་ན་ང་ཏང་ཏེ་ཚང་མ་ང་ཏང་དག་ས་འཆམ་ཆོམ་ས་མཛད་མཛད་ནེ་ཏེ་ནེ་དག་ས་གུ་རུ་མཚན་བརྒྱད་དེ་འཆམ་མཛད་ནེ་ཏེ་ནེ་དཔའ་བོ་དང་འགྱིང་དང་འགྱིང་ཞུ་ཅེས་ན་ང་ཏང་ཕྱག་ག་རྔ་བསྣམས་ཏེ་ཡོང་ཅན། འོ་ཏེ་ནེ་དཔའ་བོ་ཚ་ག་ཕྱག་ག་ཏེ་ནེ་མདའ་རུ་དང་དྲིལ་བུ་བསྣམས་ས་མཛད་དེ། ཏེ་ནེ་འགྱིང་ཚང་མ་ཕྱག་ག་ཏེ་ནེ་རྔ་བསྣམས་ས་མཛད་དེ། ཏེ་ནེ་ཆོས་སྐྱོང་སྲུང་མའི་ཚོགས། ཏེ་ནེ་ཚང་མ་ཏེ་ནེ་སྐུ་ལ་རུས་པའི་རྒྱན་དྲུག་གསོལ་ལ་མཛད་དེ་ཧ་ལ་ད་རྒྱན་ཆ་དྲུག་ཡོད་ཀྱག། ངས་ཏེ་ནེ་ང་ཏང་སྙན་རྒྱན་མགུལ་རྒྱན་ཏེ་ནེ་ཞབས་གདུབ་ཕྱག་གདུབ་ཏེ་ནེ་དོ་ཤལ་སེ་མོ་དོ་ཟེར་ཏེ་ཟུག་ག་ང་ཏང་རྒྱན་དྲུག་རུས་པ་མཛད་ཁན་ནི་རྒྱན་དྲུག་གསོལ་ལ་མཛད་དེ་ཏེ་ནེ་ཕྱག་ག་རྔ་དང་ཏེ་ནེ་ང་ཏང་རྐང་དུང་ཟེར་ཏེ་ཏེ་ནེ་མི་ཏེ་ནེ་རྐང་དུང་ཟེར་ནེ་ད་ཕུ་མཛད་ཅེས་ཡོང་ཅན་ཏེ་ནེ་ཐོད་པའི་རྔ་དང་ཏེ་ནེ་ཞིང་པགས་ཀྱི་རྒྱལ་མཚན་ཟེར་ཏེ་ཏེ་ནེ་ང་ཏང་ད་པགས་པ་མཛད་ཁན་མིའི་པགས་པ་དང་སྟག་པགས་ཏེ་བ་ཏེ་ནེ་ང་ཏང་ཞིང་པགས་ཞུ་ཁན་ནི་དོན་དག་པོ་ཅི་ནོག་ཟེར་ན་ང་ཏང་ཞིང་པགས་དག་ས་ང་ཏང་ད་སེམས་ཅན་ཅི་ཞུ་ཆོག་ད་གླང་པོ་ཆེ་ཙོགས་སེ་ང་ཏང་རྒྱལ་མཚན་དང་ཏེ་ནེ་མི་པགས་ཀྱི་བླ་བྲེ་ཏེ་ནེ་ཡང་ཐུགས་རྒྱལ་མཚན་ཙོགས་ཏེ་ནེ་བར་སྣང་ཐམས་ཅད་ཏེ་ནེ་མིའི་གསུར་རི་དུད་པ་ལེ། ད་མི་གསུར་གྱི་དུད་པ་ཟེར་ན་ཏེ་ནེ་མིའི་ཤ་དང་ཚིལ་གྱི་དུད་པ་གང་བཞིན་ཏེ་ནེ་རོལ་མོ་པ་མ་མང་པོ་ཞིག་དང་བཅས་ཏེ་ཏེ་ནེ་འཇིག་རྟེན་གྱི་ཁམས་ཐམས་ཅད་ང་ཏང་པ་རོལ་མོའི་སྒྲ་དང་གང་ཁན་ཧ་ལ་རོལ་མོའི་སྒྲ་ང་ཏང་པ་ཁོ་རང་འཇིག་རྟེན་མ་ནེ་ཡོམ་ཡོམ་ཤིག་ཤིག་འགུལ་ལ་ཙོགས་སེ་ཏེ་ནེ་སྐད་གདངས་མང་པོ་དང་ཏེ་ནེ་ས་གཞི་ཐམས་ཅད་ཡོམ་ཡོམ་འགུལ་འགུལ་དུ་བྱེད་དོ། ཏེ་ས་གཞི་ཡུན་ང་ཏང་ད་བདེན་པའི་ཏེ་ནེ་འགུལ་ཁན་ཙོགས་ང་ཏང་གཟིགས་སེད་ཀྱག། འོ་ཏེ་ལྷ་ཚོགས་ཚང་མ་ཏེ་ནེ་གར་སྣ་ཚོགས་བྱེད་ཅིང་རང་རང་ང་ཏེ་ནེ་ད་འཆམ་ཙོགས་མཛད་དེ་ཅིག་དང་རིག་འཛིན་ལྷ་ཚོགས་འོ་ཏེ་རིག་འཛིན་གུན་ནི་ལྷ་ཚོགས་ཀྱི་ཏེ་ནེ་ཐུགས་ཀ་ནེ་ཏེ་ནེ་འཇའ་འོད་ད་རིང་འཇའ་དང་འོད་དེ་ཏེ་ནེ་ཁ་དོག་ལྔ་ལྡན་ཀའོ་ང་ཏང་ཏེ་སྐུད་པ་སྣ་ལྔ་ཧྲིལ་ལ་དྲིལ་ལ་མཛད་ཁན་ལྟ་བུ་ཏེ་ནེ་མིག་གིས་མི་བཟོད་པའི་ཙམ་མེད་ཏེ་ནེ་རང་ལ་ཡང་འོད་ཟེར་ཅིག་འཆར་ཏེ་ཡོང་ང་ནོག་མཉམ་པོ་ཡོང་ང་ནོག་མོལ་ཏེ་ནོག། ཏེ་དང་མཉམ་དུ་ཏེ་ནེ་གཏི་མུག་བག་ཆགས་དྲག་པོའི་དབང་གིས་ཏེ་ནེ་དུད་འགྲོའི་འོད་ལྗང་ཁུ་བཀྲག་མེད་པ་ཅིག་ཡང་ཤར་ཏེ་ཡོང་ང་ནོག་ཟེར་ནོག། ཏེ་བོ་ཙོགས་ལ་ཏེ་ན་ནང་བཞིན་ཅིག་ཏེ་ནེ་ང་ཏང་མངལ་ལ་ཞུགས་ཁན་དྲུག་ལ་ཞུགས་ཁན་ཙོགས་ལ་ཏེ་ནེ་ཞག་དྲུག་གི་བར་དུ་ཏེ་ནེ་རྒྱལ་བ་ཞི་བའི་ལྷ་ཚོགས་42་ཡོངས་རྫོགས་ཤར་ཏེ་ཏེ་ནེ་ཐུགས་རྗེ་བརྩེ་བ་གཟིགས་ཀྱང་ཧ་ལ་ཁོ་ད་ཨ་བོ་ཕྱོགས་ནེ་ཏེ་ནེ་རྒྱལ་བ་ཞི་ཁྲོ་ཞི་བའི་ཏེ་ནེ་ང་ཏང་ལྷ་ཚང་མའི་ཐུགས་རྗེ་དང་བརྩེ་བ་གཟིགས་ཀྱང་ཏེ་ནེ་ང་ཏང་རང་ཧ་ལ་ང་ཏང་ཏེ་ནེ་ལས་ངན་པའི་དབང་གིས་རང་ང་ངོ་མ་འཕྲོད་པ་ཏེ་ནེ་བར་དོ་ཡང་ང་ཏང་འོ་ཏེ་བར་དོའི་ནང་འཁྱམ་དགོས་ཏེ་ཏེ་ནེ་དག་ས་ང་ཏང་ད་རིག་འོ་ཟུག་ག་ཏེ་ནེ་ཞག་བདུན་པའི་ཞག་ག་ཏེ་ནེ་འཁྱམ་དགོས་ཏེ་ད་ནི་རིག་འཛིན་ལྷ་ཚོགས་ཁྱེད་རྣམས་ཀྱིས་ཉེ་ཞ་གུན་ནི་ད་ཨི་ཀ་ནེ་ཕར་ལ་ཏེ་ནེ་འཁོར་བའི་རྒྱ་མཚོའི་ནང་དུ་ཅི་ནས་ཀྱང་མ་བཏང་མོལ་ཏེ་ད་འཁོར་བའི་ནང་ཡ་ལ་ལེ། ཅི་ནང་མ་ནི་ཅི་ཞིག་ཡིན་ན་ང་ཏང་མ་སལ་ཟེར་ཏེ་རང་རང་སོ་སོའི་ཏེ་ང་ཏང་ད་བློ་ལ་ངེས་དགོས་ཤེས་དང་འོ་ད་ཏེ་ཟ་ནེ་ཏེ་རང་རིག་པའི་ཀ་ང་ཏང་ཏེ་ཧ་གོ་དགོས་ཤེས་དང་འོ་ཏེ་ཐུགས་རྗེ་ལྕགས་རིག་འཛིན་ལྷ་ཚོགས་ཀྱི་ཏེ་ནེ་ཐུགས་རྗེ་ཏེ་ནེ་ལྕགས་ཀྱུས་ང་ཏང་བཟུང་ང་མཛད་དེ་དག་པ་མཁའ་སྤྱོད་ཀྱི་ཞིང་ཁམས་སུ་དག་ས་རང་དྲོངས་ཤིག་ཟེར་ཏེ་ང་ཏང་འདུན་པ་རྩེ་གཅིག་ཏུ་པད་ང་ཏང་བསམ་པ་རྩེ་གཅིག་ཏུ་ས་ལ་མཛད་དེ་སྨོན་ལམ་ཨི་ཟུག་བཏབ་པ་མཛད་དེ་ནོག་མོལ་ཏེ་ནོག་ཧ་ལ་ལེ། དག་ས་ཡང་ཏེ་ནེ་བར་དོ་ཐོས་གྲོལ་ཆེན་མོའི་ནང་བཞིན་ཀྱེ་མ། རིག་འཛིན་ལྷ་ཚོགས་རྣམས་ཀྱང་དགོངས་སུ་གསོལ་མོལ་ཏེ་ལེ། ད་ལྟ་རིག་འཛིན་ལྷ་ཚོགས་ཚང་མ་ད་དགོངས་སུ་ཧ་ལ་ང་ཏང་དགོངས་སུ་གསོལ་ལ་མཛད་དེ་ཉེ་ཞ་ཙ་པིག་ས་ན་མཛད་མོལ་ཏེ་ཧ་ལ་ལེ། ཏེ་ནེ་བརྩེ་བ་ཆེན་པོས་ལམ་སྣ་དྲང་དུ་གསོལ། བརྩེ་བ་དང་ཐུགས་རྗེ་ཆེན་པོའི་སྒོ་ནས་ཏེ་ནེ་པ་ད་དག་པ་མཁའ་སྤྱོད་ཀྱི་ཞིང་ངི་ཏེ་ནེ་ལམ་མ་ང་ཞ་ཁྱེར་ར་མཛད་མོལ་ཏེ། ཏེ་ནེ་བག་ཆགས་དྲག་པོ་ང་ཏང་ད་ལྟ་བག་ཆགས་ལས་ངན་པ་ལས་ངན་པའི་དབང་གིས་ཏེ་ནེ་ང་ཏང་ཏེའོ་ཏེ་ནེ་ཉོན་མོངས་པ་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཁོང་ཁྲོའི་བཞག་སྟེ་ཏེ་ནེ་ང་ཏང་འཁོར་བ་འཁྱམས་མའི་དུས་ལ་ཏེ་ནེ་ལན་ཅིག་ཡེ་ཤེས་གསལ་བའི་མེ་ལོང་ཨ་ལ། ཏེ་ནེ་ང་ཏང་དག་ས་ལན་ཅིག་ཡེ་ཤེས་གསལ་བའི་ཏེ་ནེ་འོད་དེ་ལམ་མི་ནང་ནེ་ཏེ་ནེ་དཔའ་བོ་རིག་འཛིན་གུན་ནི་ལམ་ནེ་དྲང་ང་མཛད་དེ་ཡུམ་མཆོག་མཁའ་འགྲོ་ཚོགས་ཀྱིས་ཏེ་ནེ་རྒྱབ་ནེ་སྐྱོར་ར་མཛད་དེ་ཏེ་ནེ་བར་དོ་འཇིགས་པའི་འཕྲང་དུ་བསྒྲལ་དུ་གསོལ། ཏེ་ནེ་ཡང་དག་མཁའ་སྤྱོད་ཞིང་ཁམས་ད་རིག་འཛིན་གྱི་ཏེ་ནེ་ཞིང་ཁམས་མཁའ་སྤྱོད་ཀྱི་ཞིང་ཁམས་ཏེ་རུ་སྐྱལ་ལ་མཛད། ཏེ་ནེ་ཡང་དག་ས་ང་ཏང་ཆོས་སྤྱོད་བག་ཆགས་རང་གྲོལ་ལི་ནང་ཏེ་གསུང་ང་མཛད་དེ་ཡོད་ཀྱག། བདག་སོགས་ཚེ་འཕོས་ལུས་བརྗེས་གྱུར་མ་ཐག། རིག་འཛིན་ལྷ་ཚོགས་མགྲིན་པའི་ནང་ནས་ཐོན་མོལ་ཏེ། ནམ་མཁའ་གང་བར་མདུན་གྱི་མཁའ་ལ་འཆར། རོལ་མོའི་སྒྲ་དང་གར་སྟབས་སྣ་ཚོགས་བསྒྱུར་མོལ་ཏེ། འཇིག་རྟེན་ཁམས་ཀུན་ཤིག་ཤིག་ཡོམ་ཡོམ་འགུལ། ལྷན་སྐྱེས་ཡེ་ཤེས་འོད་ལམ་ཟེར་ཐག་འཚེར། གཏི་མུག་དུད་འགྲོའི་ལམ་སྣ་བཟློག་ཏུ་གསོལ། ལྷན་སྐྱེས་ཡེ་ཤེས་ལམ་ལ་འགྲོ་བར་དྲོངས། བར་དོ་རང་ངོ་ཤེས་པར་ཐུགས་རྗེས་བཟུང་། རིག་འཛིན་རྒྱལ་བའི་སྲས་སུ་དབང་བསྐུར་ཞིག་མོལ་ཏེ། དེ་ནས་དེ་གསོལ་བ་བཏབ་པ་ཅིག་ན་དེ་ནས་རིག་འཛིན་ལྷ་ཚོགས་རྣམས་ཀྱིས་དེ་ནས་ཐུགས་ཀ་ནས་རང་ཉིད་ང་ཏང་གུན་ནང་དེ་ནས་འཇའ་འོད་དུ་ཐིམ་སྟེ་དག་པ་མཁའ་སྤྱོད་ཀྱི་ཞིང་ཁམས་དུ་སྐྱེ་བ་ཡིན་མོལ་ཏེ་ད་དེ་ཟུག་ཡིན་ནོག་མོལ་ལ་ནོག། ད་དེ་ཚང་མ་དེ་ནས་རང་རིག་པའི་རང་མདངས་ལ་དེ་ཚང་མ་ཧ་གོ་དགོས་ཤེས། ཚེ་འདིའི་བཞུགས་སའི་དུས་ལ་འོ་ད་དེ་ནས་དག་ས་ང་ཏང་བཟང་པོའི་བྱ་བ་འབད་ད་མཛད་ཅེས། དེ་ནས་ང་ཏང་སྒོམ་ཉམས་ལེན་མཛད་ཅེས། ད་སྔན་མ་ནང་བཞིན་ད་ཡང་མ་ནས་ཡང་མང་པོ་ང་ཏང་ཅི་ག་མེད་དེ་ནོག། དེ་ན་ང་ལ་ང་ཏང་ད་རྒྱལ་བ་རིགས་ལྔའི་ཞི་བའི་ལྷ་42སི་དེ་ནས་འཆར་རེ་དུས་ལ་དེ་ན་ང་ཏང་རང་རིག་པའི་རང་རྩལ་ཡིན་མཁན་པོ་ཧ་གོ་དགོས་ཏེ་ཧ་གོ་ན་འོ་ད་དེ་ནས་ང་ཏང་རིག་འཛིན་ལྷ་ཚོགས་ཀྱི་དེ་ནས་ཞིང་ཁམས་མ་ང་ཏང་དེ་ནས་གྲངས་ཅེས་དེ་རུ་ང་ཏང་དེ་ནས་གྲངས་ཅེས་སི་དེ་རུ་ང་ཏང་སླེབས་ཅེས་སི་དེ་ནས་ང་ཏང་འོ་དེ་སྨོན་ལམ་ཙོགས་པོ་དེ་ཟུག་ཞིག་ནོག། ད་དག་པ་མཁའ་སྤྱོད་ཀྱི་ཞིང་ཁམས་སུ་སྐྱེ་ཡ་ནོག་ཧེ་མོལ་ཏེ་དེ་གསུང་བ་མཛད་དེ་ནོག་ད་ལེ། ད་ཡུང་དེ་ནས་བར་དོའི་ནང་བསླབ་བྱ་སལ་ལ་མཛད་དེ་ནོག། འོ་ད་མཛད་མི་མཛད་པོ་ནི་ང་ཏང་སོ་སོའི་ཀ་རག་ལས་ཏེ་ནོག་ཞུ་ཅེན་ཧ་ལ་ལེ། དཔེར་ན། དེ་ལྟར་ཆོས་རྣམས་སེམས་ལ་སྣང་ན་ཡང་མོལ་ཏེ་ཧ་ལ་ལེ། སེམས་མིན་སེམས་ལ་གཞན་ཡང་མ་ཡིན་པས། མེད་པ་མ་ཏ་མེད་ལ་གསལ་སྣང་སྒྱུ་མའི་རང་བཞིན་དུ། ད་ལྟ་ཉིད་ན་སྨྲ་བསམ་བརྗོད་ལས་འདས་མོལ་མཁན་ད་འི་ཚིགས་བཅད་ཀུན་མ་ནེ་ཡང་ཅི་ག་ཞིག་ནོག་མ་ནེ་ཡང་པ་ང་ཏང་ཞུ་ན་ད་རང་བཞིན་གྱིས་ང་ཏང་གྲུབ་པ་མེད་མཁན་པོ་དང་དེ་ནེ་ང་ཏང་ཅི་ཚང་མ་སེམས་མེ་ཡིན་ནོག། སེམས་མེ་ཁེ་ཏོག་ག་ནོག། རང་རང་སེམས་དེ་ནེ་བདེན་པའི་ངོ་འཕྲོད་དེ་ཧ་ལ་ལེ། དེ་ནེ་ཉོན་མོངས་ཀྱི་དབང་དུ་མ་བཏང་ང་དེ་ནེ་ང་ཏང་ཡེ་ཤེས་ཤེས་རབ་ཀྱི་དབང་དུ་ཆ་ཅེས་སི་ང་ཏང་བརྩོན་འགྲུས་པོ་ཚང་མ་མཛད་དགོས་ས་ནོག་མོལ་ཏེ་ད་དེ་ཟུག་ཞིག་ནོག། ད་རིག་འཛིན་དག་ས་ང་ཏང་ཞག་བདུན་པའི་ཅིག་ཡ་ནོག། ད་དེ་ནེ་འོ་དེ་བདུན་པའི་ཞག་དག་ས་ངའི་ཡི་ཁེ་ཏོག་ག་དག་ས་སྐུ་པར་བཀལ་མཁན་པོ་དེ་ནེ་ང་ཏང་ཅི་ནོག་དབུས་འདུག་ག་ལེ། དབུས་པོ་ང་ཏང་མཐིང་ཀ་ཙོགས་ཤིག་འདུག་ག་ལེ། མཐིང་ཀ་ཟེར་ན་ཀ་ཏོ་ང་ཏང་ནེལ་བླུ་ཀ་ལར་ས་ལ་ལེ། ད་མ་བླུ་ཁོ་རང་མ་ནོག། ད་ཨིན་ཟུ་བ་མཐིང་ཀ་ཙོགས་ཤིག་ནོག། འོ་དེ་དབུས་ཡོད་ནོག། འོ་དེ་ཡབ་རྣམ་པར་སྨིན་པའི་རིག་འཛིན་ཡིན་ནོག། པདྨ་གར་གྱི་དབང་ཕྱུག་ཞུས་ཏེ་མཐིང་ནག་ཙོགས་ཤིག་ཡོད་དེ་ནོག་ལེ། ཙ་པིག་དེ་ནེ་ང་ཏང་སྔོན་པོ་གནམ་མི་མདོག་དང་ནག་ཐིབས་ཙོགས་ཤིག་གཉིས་ཀ་འདྲེས་མ་ཞིག་ཧ་ལ་ལེ། དེ་ནེ་ཡུམ་མཁའ་འགྲོ་མ་མཐིང་ནག་ཡོད་དེ་ནོག། འོ་ད་དེ་སྟིང་ནེ་ང་ཏང་ཨི་བོ་ཕྱོགས་པོ་ནེ་ང་ཏང་ཁྱེར་ན་ཤར་འདུག་ག་ལེ། ཤར་པོ་དཀར་པོ་ཡོད་དེ་ནོག། དེ་ནེ་ཡབ་དེ་ནེ་ང་ཏང་ས་ལ་གནས་པའི་རིག་འཛིན་ཞུས་ཏེ་དེ་ནེ་ས་ཡི་རིག་འཛིན་དེ་ནེ་ང་ཏང་དཀར་གསལ་ཟེར་ཏེ་དཀར་པོ་ཡོད་ཀྱག་ལེ། ཡུམ་མཁའ་འགྲོ་མ་དཀར་མོ་ཡོད་ཀྱག་ཞུ་བ་ནོག། དེ་ནེ་ཨི་བོ་ཕྱོགས་པོ་ནེ་ང་ཏང་སེར་པོ་འདུག་ག་ལེ། སེར་པོ་ལྷོ་ནོག་ལེ། ལྷོ་བ་དེ་ནེ་ཚེ་ལ་དབང་བའི་རིག་འཛིན་ཞུ་བ་ནོག། ཡབ་ཚེ་ལ་དབང་བའི་རིག་འཛིན་དེ་ནེ་ཙ་པིག་ཞིག་སེར་པོ་དང་ཙ་པིག་ཤུག་ནག་སེར་ནག་ཙ་པིག་ཤུག་འདྲེས་མཁན་ཙོགས་ཤིག། དེ་ནེ་ཡུམ་མཁའ་འགྲོ་མ་སེར་མོ་ཁོ་རང་ཡོད་དེ་ནོག། དེ་ནེ་ནུབ་པ་ཡོད་དེ་ནོག་ལེ། ཡབ་ཕྱག་རྒྱའི་རིག་འཛིན་དམར་ནག་ཞུ་ནོག། ཙ་པིག་དམར་པོ་དང་ནག་པོ་ཐིབས་མཛད་མཁན་ཅིག། དེ་ནེ་ཡུམ་མཁའ་འགྲོ་མ་དེ་ནེ་དམར་མོ་དེ་ནེ་མདངས་མཉམ་པོ་དེ་ནེ་ཞལ་སྦྱར་ར་མཛད་དེ་ཡོད་ཀྱག། དེ་ནེ་བྱང་ཕྱོགས་ཀ་དེ་ནེ་ང་ཏང་ཡབ་ལྷུན་གྱིས་གྲུབ་པའི་རིག་འཛིན་དེ་ནེ་ལྗང་ཁུ་དང་ལྗང་ནག་ཟེར་ཏེ་ཡང་ལྗང་ཁུ་དང་ནག་པོ་ཐིབས་འདྲེས་མཁན་ཙོགས་ཤིག། དེ་ནེ་ཡུམ་མཁའ་འགྲོ་མ་དེ་ནེ་ལྗང་ཁུ་དེ་ནེ་ཡབ་ཀྱི་མགུལ་དུ་སྐེ་ལ་དེ་ནེ་ང་ཏང་འཁྲིལ་ལ་མཛད་དེ་ཡོད་ཀྱག། འོ་ད་འི་ཚང་ཀ་དེ་ནེ་ང་ཏང་རིག་འཛིན་ཡབ་ཡུམ་ལྔ་ཞུ་ནོག་ལེ། མཁའ་འགྲོ་མ་ལྔ་དང་རིག་འཛིན་ལྔ་ཟེར་ཏེ། ད་ང་ཏང་འོ་ན་རྣམ་པར་སྨིན་པའི་རིག་འཛིན། དེ་ནེ་ས་ལ་གནས་པའི་རིག་འཛིན། ཚེ་ལ་དབང་བའི་རིག་འཛིན། ཕྱག་རྒྱ་ཆེན་པོའི་རིག་འཛིན། ལྷུན་གྱིས་གྲུབ་པའི་རིག་འཛིན་ཟེར་ཏེ་ད་མཁའ་འགྲོ་མ་ད་དེ་ནེ་སྐུ་མདོག་དང་མཉམ་པོ་དེ་ནེ་དབུས་སུ་མཁའ་འགྲོ་མ་མཐིང་ནག་དང་། ཤར་དུ་མཁའ་འགྲོ་མ་དཀར་མོ་དང་། ལྷོ་རུ་མཁའ་འགྲོ་མ་སེར་མོ་དང་། ནུབ་ཏུ་དེ་ནེ་མཁའ་འགྲོ་མ་དམར་མོ་དང་། བྱང་དུ་དེ་ནེ་མཁའ་འགྲོ་མ་ལྗང་ཁུ་མོལ་ཏེ་ད་འོ་དེ་ནོག། འི་དེ་ནེ་ང་ཏང་ད་ཞག་བདུན་པའི་དེ་ནེ་ང་ཏང་བསམ་གཏན་གྱི་ཞག་བདུན་པའི་ཅིག་ཡོད་ནོག་ཧ་ལ་ལེ། ད་ཐོ་རེ་ནེ་ཕར་ལ་དེ་ནེ་ང་ཏང་བསམ་གཏན་གྱི་ཞག་བརྒྱད་པའི་ཞག་ག་དེ་ནེ་ད་ཁྲོ་བོའི་དེ་ནེ་ལྷ་ཚང་མ་འཆར་ཚུལ་བོ་ནོག་ད་ལེ། ཁྲོ་བོའི་ལྷ། ཞག་བརྒྱད་པ་ད་ཁྲོ་བོའི་ལྷ། ད་ཁྲོ་བོའི་ལྷ་དེ་ནེ་དཔལ་ཆེན་བུདྡྷ་ཧེ་རུ་ཀ་གཙོ་འཁོར་ཡབ་ཡུམ་གཉིས་གོ་མ་དང་པོ་འཆར་ར་ནོག་ལེ། དེའི་སྟིང་ནེ་དེ་ནེ་རཏྣ་ཧེ་རུ་ཀ་ཡབ་ཡུམ་གཉིས། དེ་ནེ་དེའི་སྟིང་ནེ་ཅི་ཡ་ནོག་ལེ། དང་པོ་འོ་ད་དང་པོ་དེ་ནེ་ང་ཏང་བུདྡྷ་ཧེ་རུ་ཀ་ཡབ་ཡུམ་གཉིས། དེ་ནེ་གཉིས་པ་བོའི་ཀ་ཡང་ཁྲོ་བོའི་ནང་ནེ་དེ་ནེ་ང་ཏང་བཛྲ་ཧེ་རུ་ཀ་ཞུས་ཏེ་ད་ཧ་ལ་རྡོ་རྗེ་རིགས་ཀྱི་ཡབ་ཡུམ་གཉིས། དེ་ནེ་དེའི་སྟིང་པོ་ནེ་དེ་ནེ་ང་ཏང་རིན་ཆེན་དེ་ནེ་ང་ཏང་རཏྣ་ཧེ་རུ་ཀ་ཞུ་ནོག། རིན་ཆེན་རིགས་ཀྱི། ཏེ་ནེ་པདྨ་ཧེ་རུ་ཀ་ཞུ་ནོག། ཏེ་ནེ་ང་ཏང་ཀརྨ་ཧེ་རུ་ཀ་ཞུས་ཏེ་ཏེ་ནེ་ཧེ་རུ་ཀ་ལྔ་འཆར་ཚུལ་བོ་ད་ཁོང་ཡབ་ཡུམ་ཧ་ལ་ཏེ་ནེ་ཡུམ་བོ་ཏེ་ནེ་ང་ཏང་ཀྲོ་དྷི་ཤ་རི་མ་ཟེར་ཏེ་ད་ཨི་ཟོ་ཀྲོ་དྷི་ཤ་རི་མ་མ་འདུག་པ། ཀྲོ་དྷི་མ་ནོག་ལེ། ཀྲོ་དྷི་ཞུ་ནོག་ལེ། ཀྲོ་དྷི་ཟེར་ན་སྲོན་ཅན་ཞུ་སྟེ་ཀྲོ་དྷི་ཤ་རི་མ་ལེ། བུདྡྷ་ཀྲོ་དྷི་ཤ་རི་མ། ཏེ་ནེ་བཛྲ་ཀྲོ་དྷི་ཤ་རི་མ། རཏྣ་ཀྲོ་དྷི་ཤ་རི་མ། ཏེ་ནེ་པདྨ་ཀྲོ་དྷི་ཤ་རི་མ། ཏེ་ནེ་ཅང་ང་ཏེ་ནེ་ཀརྨ་ཀྲོ་དྷི་ཤ་རི་མ་ཟེར་ཏེ་ཏེ་ནེ་རྡོ་རྗེ་རིགས་དང་རིན་ཆེན་རིགས་དང་པདྨ་རིགས་དང་ལས་ཀྱི་རིགས་དང་སངས་རྒྱས་རིགས་ཞུས་ཏེ་ཏེ་ནེ་ཏེ་ན་ད་འཆར་ཚུལ་བོ་ཨིན་ནོག། ད་ཏེ་ཡང་འཆར་ཚུལ་ཞུ་ཅེས་སང་ཡང་ང་ཏང་དཔེ་ཉན་ཅེས་ཤིག་མེད་ཀྱག་ཧ་ལ་ལེ། ད་རེས་ང་ཏང་རྒྱལ་བ་རིགས་ལྔ་ཞི་བའི་ལོངས་སྤྱོད་རྫོགས་སྐུ་རྒྱལ་བ་རིགས་ལྔ་ཡོད་ཀྱག་པ། རྒྱལ་བ་རིགས་ལྔའི་ངོ་བོ་ཏེ་ནེ་ང་ཏང་ད་པད་ང་ཏང་གྱོང་པོ་སོང་མ་དུལ་མཁན་པའི་བྱས་ཏེ་ད་ཏེ་ཁོང་ངི་རྣམ་པ་ཙོགས་པོ་ཏེ་ནེ་ད་པད་ང་ཏང་པད་ཏེ་ནེ་ཁྲོའི་ནང་ཕེབས་སེ་ཟེར་ནོག། ད་ཁྲོ་བོའང་ཡང་ང་ཏང་ཏེ་ནེ་འཇིགས་ཞུགས་ཅེས་དང་ང་ཏང་ཏེ་ཕེ་ཏེ་བ་ཨིན་ནོག་ཟེར་ན་ཏེ་མེན་ནོག་ཟེར་ནོག་ལེ། ཁྲོ་ཅེས་པོ་ཁོ་རང་ཅི་ཡ་ཁྲོ་བ་མཛད་དེ་ཀྱག་ཟེར་ན་འོ་ད་ང་ཏང་ཉོན་མོངས་པ་འདོད་ཆགས་ཞེ་སྡང་ང་རྒྱལ་ཕྲག་དོག་འོ་ཏེ་ཚང་མ་ལ་ཏེ་ནེ་ཁྲོ་བ་མཛད་དེ་ནོག་མ་གཏོགས་ང་ཏང་སེམས་ཅན་ལ་ཁྲོ་བ་མཛད་དེ་མ་ནོག་མ་ལ་ནོག། ད་འོ་ཏེ་ཚང་མ་ང་ཏང་དག་ས་མཁྱེན་དགོས་ཤེས་མ་ཁག་ཅན་ཡོད་ཀྱག། ཁྲོ་ཁྲོ་ཞུ་ཅེས་སི་དོན་དག་པོ་འོ་ད་ཁྲོ་ཟེར་ན་སེམས་ཅན་ལ་ཁྲོས་ཏེ་མ་ནོག་ཟེར། འོ་ད་ཏེ་ནེ་ང་ལ་ཞུས་ཏེ་མེད་ད། ཏེ་ནེ་སངས་རྒྱས་ནི་སེམས་ཅན་ལ་སྐུ་དྲིན་ཆེ། སེམས་ཅན་ནི་སངས་རྒྱས་ལ་སྐུ་དྲིན་ཆེ་མ་གཉིས་ཀ་ཏེ་ནེ་སེམས་ཅན་མེད་ན་སངས་རྒྱས་མེད། སངས་རྒྱས་མེད་ན་སེམས་ཅན་མེད་དོ། ཏེ་ད་གཉིས་ཀ་མ་ནེ་ང་ཏང་ཟེར་ན་ད་རེས་མཉམ་ཉིད་ཡེ་ཤེས་ཙོགས་ལ་ཏེ་ནེ་འདྲ་འདྲ་བོར་དགོས་ཟེར་ཀྱག་པ། འོ་ད་ཏེ་ཨིན་ན་ཏེ་ནེ་སངས་རྒྱས་རྒྱལ་བ་ཐམས་ཅད་ང་ཏང་ང་སེམས་ཅན་ལ་ཁྲོ་དགོས་ཤེས་ཤིག་མ་ནེ་མེད་ཀྱག། ཨ་སི་ལེ་ཁྲོ་ཅེས་པོ་ད་ཁྲོའི་རྣམ་པ་བོ་ཅི་ཨིན་ཀྱག་ཟེར་ན་འོ་ད་ང་ཏི་ནང་ཁུལ་ཡོད་ཁན་ནི་ཏེ་ནེ་གཙོ་ཏེ་ནེ་འདོད་ཆགས་ཞེ་སྡང་གཏི་མུག་ཏེ་ལ་རྒྱས་ཏེ་ཏེ་ནེ་ང་རྒྱལ་དང་ཕྲག་དོག་འོ་བོ་ཏེ་ནེ་བདེན་པའི་ད་ཁྲོ་བ་མཛད་དེ་ནོག་མོལ་ལ་ནོག། ད་ཏེ་བོ་མཁྱེན་དགོས་ཤེས་མ་ཁག་ཅན་ཡོད་ཀྱག། ཏེ་ནེ་ཐོ་རེ་ནེ་བ་ཏེ་ནེ་ང་ཏང་ཞི་བའི་ལྷ་ད་58ཡོད་ཀྱག་ལེ། ད་ཅི་ག་ལེ་ཁྲག་འཐུང་58ཡོད་ཀྱག། ད་ཁྲག་འཐུང་ཞུ་ཅེས་དོན་དག་པོ་སྲོན་ཅན་ཏེ་ནེ་ང་ཏང་ད་ཁྲོ་58ཡོད་ཀྱག། ད་ཏེ་བོ་ང་ཏང་ཚེ་ཚེ་ལ་དུས་ཚོད་ཅིག་ཐོབ་ན་ཞུ་ཅེས་སི་བརྩོན་འགྲུས་ཅོ་ཨིན་ཡང་ང་ཏང་ལེ། ཨིན་ནའང་མ་མང་པོ་ཡོད་ཀྱག། ད་ཁྲོའི་ཏེ་ནེ་ལྷ་འཆར་ཚུལ་ཚང་མ་མ་ནེ་རེ་རེ་ནང་ཞུས་ཏེའང་ཚར་རྒྱུ་མེད་ཀྱག། ད་གོ་མ་དང་པོ་དང་པོ་ང་ཏང་ཏེ་ན་ང་ཏང་ཧེ་རུ་ཀ་ལྔ་དང་ཡུམ་ལྔ་བོ་ང་ཏང་ཞུ་ཨིན། ཏེ་ཏེའི་སྟིང་པོ་ནེ་ཏེ་ནེ་ཡང་ཀ་ཟུག་ཞིག་ཆ་རུག་ཏེ་ནེ་ང་ཏང་ཚེ་ཚེ་ལ་ཞུ་ཉན་འདུག་ག་ཡ་མི་རུག་ཏེ་བོ་ང་ཏང་ཅི་ག་ཅོ་ཨིན། ད་དེ་རིང་ཙམ་ཞིག་ཨིན་ཇུ་ལེ།